ଅଜା। ହଁ ବାବା। ଓମ୍। ହଁ ବାବା। ଓମ୍। ଓମ୍ ବାବା। ହେଲେ ଆପଣଙ୍କ ନାଁଟା କ'ଣ ଅଜା? କାଶୀନାଥ ବାବା। କାଶୀନାଥ, କୋଉଠି? ହଁ ବାବା। ଆପଣଙ୍କ ଘର କୋଉଠି? ଏଇଠି ଆକ ବାବା, ମନ୍ଦିର। ଓ, କୋରାପୁଟିଆ? ହଁ ବାବା। ତମେ କୋରାପୁଟର କି? ହଁ ବାବା। ହେଲେ ଦେଶା ସଙ୍ଗ କଥା ଆମେ? ହଁ ବାବା। ଦେଶା ସଙ୍ଗ କଥା ହୁଁ? ହଁ। ହେଁ? ହଁ ବାବା। ହେଲେ କେତେ ବରଷ ହେଲା ତୁଇ ଏମିତି କଲୁସ୍ ନି? ମତେ ଏଠି 42 ବରଷ ହେଲାନି ବାବା। 42 ବରଷ ହେଲାନି? ହେଲାନି। ହଁ, ହଁ। ଏବେ ତୋକେ 42 ବରଷ ହେଲାନି କି ଏଠି ରହିଲୁ? ନା, ଏଠି 42 ବରଷ ରହିଲିନି। ହଁ। ମତେ 83 ବରଷ ଚଲଲାନି। ହେଲେ ତମର ନିଜର ଗାଁ? ସାଙ୍ଗଡ଼ା। ସାଙ୍ଗଡ଼ା? ସାଙ୍ଗଡ଼ା। ହଁ, ହଁ। ଏଠି ଡମ୍ପା। ହଁ, ହଁ। ମୋର ମୁହଁ ଏଟା। ହଁ, ହଁ। ହେଲେ ତୁଇ ୟୋଗା ସବୁ କରୁ, ଏଟା କାଟେ ବଲବା ଏ? ହଁ, ୟୋଗା। ୟୋଗା, ଆଜ୍ଞା। ୟୋଗା। ହଁ। ହେଲେ ଗୋଟେ ଦୁଇ ତିନିଟା ଆମକେ ଶିଖାଇ ଦେସ୍ ପନି। ହଁ। ଏଟା କାଟେ ବଲବା, ଏଟା କାୟ ଆସନ ବଲବା? ଏଟା ପଦ୍ମାସନ ବାବା। ଏଟା ପଦ୍ମାସନ ନାଇଁ କି? ଏଟା କଲେ କାୟ ଲାଭ ମିଲସି କି? ଏଟା କେ ଜାନେ ବାବା, ମୁଇଁ ସାଧୁ ଲୋକର କଥା ବାବା। ହେଲେ କେତେ ଦିନ ହେଲାନି ଏଟା କଲାସ୍ ନି? ଏଟା 42 ଦିନ ହେଲାନି ବାବା। ଓ, ଏ ଆସନ ନାଇଁ, ଆସନ କରି କେତେ ଦିନ ହେଲାନି? ହଇ ବାବା, ଆସନ କରିଛେ। 42 ବରଷ ହେଲାନି। ହଁ, ଆମର ଗୁରୁ ମରିଗଲା ହେଇଠି ବାଟେ ଆଗା। ହଁ। ବନ୍ଧୁଗଣ, ଦେଖୁଛନ୍ତି ନା? ହଁ। କୋରାପୁଟରେ ବି 42 ବର୍ଷ ପୂର୍ବରୁ ୟୋଗା ଷ୍ଟାର୍ଟ ହେଇଥିଲା। ହଁ। ଆମର ପୂର୍ବଜ ତାଙ୍କେ ଅଛନ୍ତି, ତାଙ୍କେ 42 ବର୍ଷ ଆଗରୁ ୟୋଗା ଷ୍ଟାର୍ଟ କରିଥିଲେ। ହଁ ବାବା। ତ ତାଙ୍କର ହେଲ୍ଥ କେମିତି ଅଛି ଆପଣ ଦେଖିପାରୁଥିବେ। ତାଙ୍କେ ବି ଆମ ସମ୍ମୁଖରେ କରୁଛନ୍ତି ୟୋଗା। Mind blowing. ଏଟା କି ଆସନ? ଏଟା ତିନି ମୁଣ୍ଡିଆ ଆସନ। ତିନି ମୁଣ୍ଡିଆ ଆସନ ନାଇଁ କି? ଏଟା ବି ତମେ ସାନ ବେଳରୁ କରିକି ଆଇଲାସ ନି? ହଁ ବାବା। ହେଁ? ସାନ ବେଲେ ଆକା ଆମର ସାଧୁ ମରିଗଲା। ହଁ, ହଁ, ହଁ। ସାନ ବେଲେ ଆକା ଶିଖଲାଟା ବାବା। ସାନ ବେଲେ ନି କରିକି ଆଇଲାସ ନି କି? ହଁ ବାବା। ଏ ବାଜା ସଙ୍ଗେ ସେ ଦୁଇଟା ବାଜା କାଏଟା? ଏଟା କନ୍ଦରି, ସେଟା ଡାଙ୍ଗରା। ହଁ, ଏଟା କନ୍ଦରି, ସେଟା ଡାଙ୍ଗରା ନାଇଁ କି? ହଁ, ଏଟା ବୋଲେ ବଜାଇ ଦେଇଛ ଆମକେ? ଏଟା ନାଇଁ କାଏ ବାବା, ଏଟା ମସଲା। ସେଟା? ସେଟା ହଉଛି। ହଁ। ହେଲେ ସେଟା କାଏକେ ବଜାଇବା ଖାସ କରିକି? ବାବା। ସେଟା କାଏକେ ବଜାଇଲାସ ନି? ସେଟା? ହଁ। ଘଣ୍ଟି ବୋଲେ ସେଟା ଟାଇମ୍ ଟାଇମ୍କେ ପ୍ରଭୁକେ ଘଣ୍ଟି। ଓ, ପ୍ରଭୁକେ ଘଣ୍ଟି ବଜାଇଲାସ କି? ହଁ ବାବା, ହଁ ବାବା। ହଁ, ହଁ ବାବା। ଦକ୍ଷିଣା କର ବାବା। ହେଲେ ତ କେବେ ରୋଗ ରୁଗ କାଇଟା ହୋଇ ନାଇଁ କି? କେବେ ମେଡିକାଲ ଯାଇଛୁ? ନାଇଁ ବାବା। ତୁଇ କରୋନା ଇଞ୍ଜେକ୍ସନ ନେଲୁସ୍ କି ନାଇଁ ତା? ନାଇଁ ବାବା। ହେଁ? ନାଇଁ। ନେଉସ୍ ନାଇଁ? ଷ୍ଟ୍ରଙ୍ଗ ଏକା ଅଛସ୍ ନି କି? ହଁ ବାବା। ହେଲେ ତୋକେ ଗଭର୍ଣ୍ଣମେଣ୍ଟ ବାଲା ମାନେ କେବେ କରୋନା ଇଞ୍ଜେକ୍ସନ ନେବୁ ବୋଲି କହିଲା ନି କି ନାଇଁ? ମତେ କିସ୍ ପାଇଁ କରବାଇ ବାବା? ମୁଇଁ ତ ସରକାର ଅଧିକାରୀ ବାବା। ଓହୋ, ହେଲେ ତୋ ଆଧାର କାର୍ଡ ଅଛି କି ନାଇଁ ତୋର ପାଖେ? ଅଛି। ଅଛି? ଏ ତ କେନ୍ତି ଛାଡ଼ଲାନି ତ ଗଭର୍ଣ୍ଣମେଣ୍ଟ? ହେଁ? ସବୁ ଲୋକେ ତ ନିଆ, କରୋନା ଇଞ୍ଜେକ୍ସନ ନିଆ ବୋଲି କହିଲେନି। ସବୁଟାନେ ଯିବି ବାବା। ହେଁ? ପୁରୀ, କଟକ, ବାଲେଶ୍ୱର, ପୁରୀ, କାଶୀ ସବୁ। ହେଲେ ତୋକେ ରୋଗ ରୁଗା ମିଶା ନୁହେଁ? ଆମକେ କାଇଁ ରୋଗ ବାବା, ଆମକେ ସାଧୁ ଲୋକେ କାଇଁ ରୋଗ? ନାଇଁ କି? ତମକେ ଆକା ରୋଗ ଆଇସି ବାବା, ଆମକେ ନାଇଁ ବାବା, ନ ଆସି ବାବା। ହେଲେ ଔଷଧ ପତ୍ର ଜାନି ରହିଛୁ ତ ବେଶୀ? ବାବା, ସେଟା କାଇଁ ବୋଲି କହୁଁ ବାବା, ଦିନେକର କଥା ବାପା, ତୁମେ ତ ମୋର ପୁଅ ବାପା। ଆମକେ ଦାଗଡ଼ି ଔଷଧ ଦରକାର ହେଲା ତ, ଦେବ ବୋଲି ପଚାରିଲେ। ମା ବସି ଆଛେ, ତୁମେ କି ଦାଗଡ଼ି ତୁମେ ନେବ? ତୁମ ପଡ଼ି ତ। ମୋର ମା ମାନକେ ପୋଷାନି ତମେ। ହଁ। ଏ ବାବା। ହଁ। ଏ ବାବା। ମତେ ଆର୍ ଡକରା ଲୋକେ ତମେ, ଏ ବାବା। ନାଇଁ, ନାଇଁ, ଆମର ପାଇଁ ଧାଙ୍ଗଡ଼ି ଗୋଟେ ଦରକାର ହେଲା ତ। ଏ ବାବା, ବାବା, ମା ମନ ଏଡ଼େ ସୁନ୍ଦର ମା ମନ ଆଛ। ନାଇଁ କି? ତୁଇ ଆର୍ ମତେ ଆର୍ କହୁଛୁ, ବାପା। ଏ ଡାଙ୍ଗ କାଇ କରସ ଏଟା? ବାପା, ଏଟା ବେତ ଡାଙ୍ଗ, ବାପା। ବେତ ଡାଙ୍ଗ ନାଇଁ କି? ଏଟା କୋନଥି ମିଲଲାନି ବେତ ଡାଙ୍ଗ? କାଇଟା ସଙ୍ଗ କଲସ୍ ନି? କାଇ ଗଛ ସଙ୍ଗ? ଏଟା ବେତ ଗଛ ବାପା। ହେଁ? ବେତ ଗଛ। ଓହୋ, ଏଟା ତମର ବେଲେ ବନେଇଲା ବାଜା ନାଇଁ କି? ହଁ ବାପା, ହଁ ବାପା। ବଢ଼ିଆ। ଏଟା କାଇ ଆସନ ଏଟା? ଏଟା ତିନି ମୁଣ୍ଡିଆ ଆସନ। ତିନି ମୁଣ୍ଡିଆ ଆସନ ନାଇଁ କି? ବଢ଼ିଆ। ଧନ୍ୟବାଦ। ବଢ଼ିଆ କଥା ହେଲା ସାଜ। ତମର ଏ କାମ ହେଲେ ଅଲପ ଆମର କ୍ୟାମେରାକେ ଅଲପ ହାଇ କରିଦିଆସ। ପ୍ରଭୁ। ଟାଟା ମାରି ଦିଆସ। ଅଲେଖ ଶରଣ ରକ୍ଷା ଆଉ ପ୍ରଭୁ, ରକ୍ଷା ଆଉ।